ສະຫວັດດີຄັບຍາຍ, ຜົມຊື່ປອນ, ເກີດຢູ່ອຳເພີໂພນພິໄສ ຈັງຫວັດໜອງຄາຍ. ເປັນເດັກນ້ອຍອີສານຄືກັນເລີຍ. ຜົມຮຽນຈົບປະລິນຍາຕີຢູ່ຈັງຫວັດກາລະສິນ, ຂັບລົດຜ່ານອຳເພີສົມເດັດ ຈັງຫວັດກາລະສິນດູ. ຜົມໃນຖານະທີ່ເປັນເດັກນ້ອຍອີສານກຳພ້າພໍ່ແມ່ ຄືພໍ່ແມ່ຕາຍ, ຖືກຍາຍລ້ຽງມາແຕ່ນ້ອຍ ກໍເລີຍຜູກພັນກັບຍາຍທີ່ສຸດ, ຮັກຍາຍທີ່ສຸດ. ເປັນຄົນດີກະຕັນຍູຮູ້ຄຸນໄດ້ກໍຍ້ອນຍາຍເປັນແບບຢ່າງ. ນີ້ຄືຮູບຍາຍຜົມ ອາຍຸ 77 78 ອາຍຸກໍໜ້າຈະໃກ້ຄຽງກັນກັບຍາຍນັ້ນລະ. ຕອນນີ້ຜົມກະອາຍຸ 28 ຜົມເດົາວ່າຫັ້ນລຸ້ນຫຼານຍາຍກໍຄົງອາຍຸ 26 27 ໃກ້ຄຽງກັນກັບຜົມນີ້ລະ. ມີຫຼາຍໆຢ່າງທີ່ຜົມຮູ້ສຶກວ່າຊີວິດຜົມຄ້າຍໆກັນກັບນ້ອງ. ແຕ່ວ່າມີຢູ່ຢ່າງໜຶ່ງທີ່ຫຼານຍາຍແມ່ງໂຄດເກັ່ງເລີຍ ຄືຮຽນຈົບປຸບ ຫຼານຍາຍທ່ອງທ່ຽວລອບໂລກ. ແມ່ງເຮັດໄດ້ຈັ່ງໃດຍາຍ? ໂຄດເກັ່ງເລີຍ. ຫຼານຍາຍແບກເປ້ໃບດຽວທ່ຽວລອບໂລກ. ປາດ! ໂຄດເກັ່ງ ເຮັດໄດ້ຈັ່ງໃດ? ຜົມເຫັນຄລິບຄລິບໜຶ່ງທີ່ຫາລຸນພາຍາຍໄປທ່ຽວທະເລຢູ່ບາງແສນ. ຜົມເຫັນແລ້ວ ປາດ ເດັກນ້ອຍຜູ້ນີ້ມັນຄືເກັ່ງແທ້ວະ ມັນເຮັດໄດ້ຈັ່ງໃດວະ? ຜົມກໍເລີຍເກີດຄວາມຝັນ ປະ ສັກມື້ໜຶ່ງ ຂ້ອຍຈະຕ້ອງຊື້ລົດພາຍາຍທ່ຽວທະເລເໝືອນນ້ອງຫາລຸນໃຫ້ໄດ້. ຜົມກໍເລີຍມາເຮັດງານຢູ່ປະເທດເກົາຫຼີ ເພື່ອເກັບເງິນຊື້ລົດພາຍາຍໄປທ່ຽວ ໂດຍມີຫາລຸນເປັນແບບຢ່າງ. ຜົມຢາກເຮັດໃຫ້ໄດ້ຄືຈັ່ງນ້ອງຫາລຸນ. ຍາຍເບິ່ງເອົາຕິລະວ່າຫຼານຍາຍນີ້ໂຄດເກັ່ງ ໂຄດສຸດຍອດ ເປັນນັກທ່ອງທ່ຽວ ນັກເດີນທາງທີ່ດີທີ່ສຸດ ບໍ່ເຄີຍສ້າງຄວາມເດືອດຮ້ອນເສື່ອມເສຍໃຫ້ແກ່ປະເທດຊາດໄທເລີຍ. ຫາລຸນໄປທ່ຽວແລ້ວໂກງນັກທ່ອງທ່ຽວຄົນອື່ນມີບໍ່? ບໍ່ມີ. ໄປທ່ຽວແລ້ວທະເລາະວິວາດຊົກຕ່ອຍກັບນັກທ່ອງທ່ຽວຄົນອື່ນບໍ່? ບໍ່ມີ. ຫາລຸນໄປທ່ຽວຕ່າງປະເທດກິນເຫຼົ້າເມົາຢາ ອອກຂ່າວເສື່ອມເສຍມີບໍ່? ບໍ່ມີ. ຫຼານຍາຍມັນໂຄດເກັ່ງເລີຍ. ຍາຍລ້ຽງຫຼານໄດ້ແບບເກັ່ງທີ່ສຸດ. ຜົມຍອມຮັບເລີຍ. ຜົມໃນຖານະທີ່ເປັນເດັກນ້ອຍອີສານຢູ່ໄກບ້ານ ກໍບໍ່ຮູ້ວ່າຊິຈາກໂລກນີ້ໄປມື້ໃດຄືກັນ. ຜົມຄິດຮອດຍາຍແຮງໆ. ນອນໄຫ້ຫຼາຍມື້ແລ້ວ ເພາະວ່າຄິດຮອດບ້ານ ຄິດຮອດຍາຍ. ກູຕ້ອງມາໄກບ້ານຂະໜາດນີ້ບໍ ເພື່ອທີ່ຊິເຮັດຄວາມຝັນ. ຫາລາງເທື່ອກໍຖືກຮ້າຍຖືກດ່າ ແຕ່ວ່າກໍຕ້ອງອົດທົນສູ້ຕໍ່ໄປໃຫ້ໄດ້. ຜົມຢາກຈະເປັນກຳລັງໃຈໃຫ້ຍາຍເດີຄັບ. ຂໍເປັນໂຕແທນ ຫາກຫາລຸນຍັງຢູ່ຕົງນີ້ຢູ່ ເຂົາກໍຄົງຢາກຈະໃຫ້ຍາຍເຂັ້ມແຂງຄືກັນ. ຍາຍຕ້ອງສູ້ຕໍ່ໄປ. ຂໍໃຫ້ຍາຍຮັກສາສຸຂະພາບ ແລ້ວກໍຍິ້ມໃຫ້ໄດ້. ເຖິງແມ້ບໍ່ຢາກຍິ້ມປານໃດກໍຕ້ອງຍິ້ມໃຫ້ໄດ້. ຫັ້ນຜົມກັບບ້ານມື້ໃດ ຜົມສັນຍາວ່າຜົມຈະໄປຢ້ຽມຍາຍເດີ. ຂອບຄຸນຄັບຍາຍ.